เทียนอาบีตะบังตุระบังดู ตนาอีปูโวลาวชิงยูบีรอเมสวาพยาโฮจารอมุกเรเตียติตนารอรูปุนายูจินยูจะนลงตุเอมัตตาจายาอ้าว ทีนี้ตากนารอนี่ 2559 ขุ ก็จะตะกี้ 1389 ขุ ปฐมวาจุลาวิโจ 13 ရက်2359 ခုနှစ်လပိုင်း 14 ရက်အင်္ဂါနေ့ညချမ်းခါကာလမှာမန္တလေးတိုင်းဒေသကြီးရင်းကြံမြို့ရံအောင်မြင်ရသော်ဖရာတစောင်းတော်ကြီးပြေမှာဆင်းရင်ကျင်းပကြတဲ့ရင်းကြံမြို့ပရိယတ္တိသတ္တမပါဠအသင်း ਨੇ မလွန်ဆန်းလို့အသင်တော်မှာကြီးမှုပြီးတော့ကျင်းပကြတဲ့ဓမ္မဒါနဓမ္မပူဇာတရားပွဲတကယ်မှာဒီကနေ့ညဓမ္မဒါနကုသိုလ်ရှင်များဖြစ်ကြတဲ့တဂါကြီးဦးရဲစံတဂမကြီးတော်ရှိတော်ရွှေကျွယ်မိသားစုစံကျွယ်ဇံဝံဆံယောင်းဝယ်ကြီးဒီမိသားစုတို့ရဲ့ဓမ္မဒါနကောင်းဖို့အကြောင်းပြုပြီးတော့ဒီကနေ့ည တရားနာပိဋကတ်ဘောင်တော်ကောင်တို့မြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုနာယူကြည်ညိုခွင့်ရကြသည်။ဦးဇင်းတို့လည်းပဲမြတ်စွာဘုရားဟောကြားတော်မူခဲ့တဲ့တရားဒေသနာတော်တို့ကိုဟောကြားခွင့်ရပါတယ်။ဒီတော့ဒီကနေ့ညတရားနာရောက်ရှိလာကြတဲ့ပိဋကတ်ဘောင်တော်ကောင်တို့ကိုဦးဇင်းတို့ဗန္တရားဟောမှလည်းဆွလို့ရှိရဲ့။ငုတ်တို့ပါဠိတော်အဋ္ဌကနိဗ္ဗာန်မှာလာရှိတဲ့ သာသနာတော်ဤယရနာများလို့တရားကောင်းရှင်လေးပြပြီးတော့ပေးတဲ့ဘောင်သူတော်ကောင်းတို့ကိုအရှင်တို့ဟောပါမယ်။သာသနာတော်ဤယရနာများတဲ့ဒီကရမတို့အရှင်တို့ကိုယ်ွယ်စည်းကပ်နေကြတဲ့ဒီသာသနာတော်မြတ်ကြီးမှာတန်ဖိုးဖြတ်လို့မရနိုင်လောက်အောင်အလွန်တရားမှအဖို့ထိုက်တန်တဲ့ ယရနာတွေရှိတယ်လို့မြတ်စွာဘုရားဟောပါတယ်။အဲ့ဒီယရနာတွေဟာဘာတွေလဲလို့ဒီနေ့ညပေးတဲ့ဘောင်သူတော်ကောင်းတို့အလုံးပြီးခွင့်ရကြမယ်။သာသနာတော်ဤယရနာများတဲ့အကျဉ်းဆက်ကိုနည်းနည်းလေးလျှော့လိုက်နော်။ဒီထဲမှာကြီးကြီးလေးဖြစ်နေအဆင်ပြေပြီ။ဒီတရားဒေသနာတော်ကိုမဟောကြားသေးခင်မနာကြသေးခင်မှာ တရားတော်အလုံးကိုဟောကြားတော်မူခဲ့တဲ့ဘုရားရှင်ကိုရောင်မြတ်ရဲ့အင်မတန်အေးချမ်းကြည်လင်တော်မူတဲ့မဟာကရုဏာကိုသိကြတရားလုံးစုံကိုသိတော်မူမြင်တော်မူတဲ့သဗ္ဗညုတဉာဏ်ဒီဟုသောပညာကိုထိုမဟာကရုဏာကိုပညာကိုနှစ်ပါးစုံတို့ဖြင့်ပြည့်စုံတော်မူတဲ့ဘုရားရှင်ကိုရောင်မြတ်ကိုယုတည်မြတ်လို့ရှိခိုးပူတော်ကြအောင်ယူအလုံးလက်အုပ်ချီမအာယုပြုကြရအောင် ကရုဏာတိတလဟရေယပညာပိဇောတာဝိဟတမောဟဓမ္မံသာနေရမရလောကကရုဏာတိတုပတံဂတိဝိမုဒ္ဒံကရုဏာတိတလဟရေယမဟာကရုဏာတို့ဖြင့်အိမြတော်စိနှလုံးလည်းရှိတော်မူပါဗေထသောပညာပိဇောတာဝိဟတမောဟဓမ္မံ ရဟတမေတိဟုသောအယဝလင်းဖြင့်ဝိဇာတိဟုသောမိုက်မောင်းကိုဖဲခွာတော်မူပြီးသောသာနေရမရလောကကရုံလူနှင့်မြတ်သတ္တဝါနန္ဒတို့၏ကြောက်တီတန်တို့ရေကလေးပြုရာတဆူရီသောဆရာသခင်လည်းဖြစ်တော်မူပါပြီးသောဂတိဝိမုဒ္ဒံဒေဝမနုတ္တံဒီရယာနေ ပေဒတရိစ္ဆာလာယရှိငါတံတော်ကတိတော်မှာလီထူသည်ဖြင့်ကင်းလွတ်တော်မူပြီးသောသုဂတံသတ္တဝါတို့အားအကျိုးများကြောင့်ဟုတ်မှန်သောစကားကောင်းမူလာမြစ်ဆိုတော်မူပါပြီးသောဗုဒ္ဓံတစ္ဆာလေးယတရားမြတ်ကိုလက်ပေါ်တင်တာပရမညာကဲ့သို့ကျမ်းသာခြင်းနှင့်သိမြင်ပေတဲ့ဘုရားရှင်ကိုယ်တော်မြတ်ကြီးကို မေယံတရားဟောပုဂ္ဂိုလ်တရားနာပုဂ္ဂိုလ်ခေါ်ဆိုပြည့်မြတ်ပရမမမူယုံနံနှစ်ဖြာဖြစ်ကြပါသောဖရာတပည့်တော်တို့သည်ဟိုနေဝနာမှာကာယဝေစီမနောချီ၍သုံးလီသွားရပနာမဖြင့်
ตุกวายุจุละสงโมกาสิกขุอุญญุปาอิญัสวาเทยาตาตนาอิเจรณามะเตสะติเมโรนายุจิญโญจายะอัมมะ ဘုရင်တို့ဘေးတဲ့ဘောင်တို့ဘောင်တို့တွေလွန်တရားမှတန်ဖိုးထားပြီးတော့ကိုယ်ွယ်စီကံနေကြတဲ့ဒီသာသနာတော်မြတ်ကြီးမှာလွန်တရားမှအဖို့ထိုက်တန်တဲ့ယရနာတွေရှိတယ်လို့မြတ်စွာဘုရားဟောပါတယ်။အဲ့ဒီယရနာတွေကဘာတွေလဲဆိုတော့ဘောဓိပက္ခိယတရား အဲ့ဒါကိုဦးဇင်းတို့ဗေမာတွေ့ရလဲဆိုတော့ငုတ္တုပါဠိတော်အတ္တကနိဗ္ဗာန်ထဲမှာပဟာရတာတုတ်တံဆိုတာရှိတယ်။အဲ့ဒီပဟာရတာတုတ်တံမှာမြတ်စွာဘုရားကပဟာရတာအတူတိန်ကြီးကိုအဲ့ဒီအကြောင်းအရာတွေကိုဟောပြခဲ့တယ်ပေါ့။ခါတော်မှာဦးဇင်းတို့မြတ်စွာဘုရားဝေဒင်္စံကြီးနလေရုလို့အမည်ရတယ်။တမဝင်းကြီးဆိုတာသတင်းသုံးတော်မူတယ်လို့ဆိုတယ်။အဲ့လိုသတင်းသုံးတော်မူရင် ပဟာရတာအသူရိဟံမြတ်စွာဘုရားဒီကိုရောက်လာတယ်။ရောက်လာပြီးတော့မြတ်စွာဘုရားကိုရှေခိုးဦးချရှေခိုးဦးချပြီးတော့တဏှာမှာရက်ပြီးတော့မြတ်စွာဘုရားကိုလက်အုပ်ချပြီးတော့နေတယ်တဲ့အဲ့ဒီပဟာရတာအသူရိဟံ။အဲ့ဒီလိုတဏှာမှာရက်ပြီးတော့နေတဲ့အသူရိဟံကိုမြတ်စွာဘုရားကပဟာရတာတင်တို့အသူရာတွေဟာမဟာသမုဒ္ဒရာကြီးမှာပျော်မွေ့ကြပါရဲ့လားလို့မေးတယ်။အသူရာတွေဟာဒီတုဒ္ဒအယ မဟာသမုဒ္ဒရာမှာမြန်းစုနေထိုင်ကြတယ်လို့သိရတယ်ပေါ့။မဟာသမုဒ္ဒရာကြီးကအလွန်တရာမှာကြီးကျယ်တာဆိုတော့တတဝါပေါင်းစုံခုန်ပြီးပြီးတော့နေကြတယ်လို့ကျမ်းမြင်နားလည်ရတယ်။တင်တို့အသူရာတွေဟာမဟာသမုဒ္ဒရာမှာပျော်မွေ့ကြပါရဲ့လားလို့မေးတော့ပဟာရတာအသူရင်ကမှန်လားပါဗျာတပည့်တော်တို့အသူရာတွေဟာမဟာသမုဒ္ဒရာကြီးမှာပျော်မွေ့ကြပါတယ်။အဲ့လိုဖြေတဲ့ခါကျတော့မြတ်စွာဘုရားက မဟာသမုဒ္ဒရာမှာဘလို့အံ့ဩဝယ်ရှိလို့တင်တို့အသူရာတွေဟာမဟာသမုဒ္ဒရာမှာပျော်မွေ့ကြတာလေတဲ့။မဟာသမုဒ္ဒရာကြီးမှာဘလို့အံ့ဩစရာတွေရှိလို့အသူရာတွေဟာမဟာသမုဒ္ဒရာမှာပျော်မွေ့ကြတာလေတဲ့။အဲ့လိုမေးတဲ့ခါကျတော့ပါရဏအသူရင်းကြီးကမြတ်စွာဘုရားတဲ့။မဟာသမုဒ္ဒရာကြီးဟာအံ့ဩဝယ်ရှိချက်နဲ့ပြည့်စုံပါတယ်။ အဲ့ဒီအံ့ဩဖွယ်ရှိချက်နဲ့ပြည်စုံတဲ့အတွက်ကြောင့်အသူရာတွေဟာမဟာသမုဒ္ဒရာကြီးမှာပျော်ကြတယ်ခင်ဗျာ။အဲ့ဒီမဟာသမုဒ္ဒရာကြီးရဲ့အံ့ဩဖွယ်ရှိချက်ကဘာတွေလဲဆိုတော့ဟောမဟာသမုဒ္ဒရာကြီးရဲ့အံ့ဩဖွယ်ရှိချက်ကိုသူပြောပြတယ်။နံပါတ်1ဘုရားတပည့်တော်တို့နေတိုင်းနဲ့ဟောဒီမဟာသမုဒ္ဒရာကြီးဟာအစဉ်အတိုင်းနဲ့သွားတဲ့သဘောရှိတယ်။ဟောကံကဆင်းဆင်းချင်းဇုတ
Mahatma Buddha Yi Ye Mahatma Buddha Yi Ye Pratama Aowa Chibare Jaya Nahori Mahatma Buddha Yi Ha Tudiya Acha Nene Mahatma Buddha Yi Ma Shire Yi Ye Ha Palongpe Miya Miya Kangu Ro Lone Suram Shiva U Mahatma Buddha Yi Ma Shire Yi Ye Ha Kangu Piroma Chyo Lone Suram Shiva U Dhalepe Mahatma Buddha Yi Ye Tudiya Aowa Vapya Kata aku ingin tu matanya dua orang si dua orang ini kan, sanggup beli si terasi, mahaduri aji ya, ah oh boleh sih cek, ini sanggup beli upi dapat dua orang tu jangan solusi ya, mahaduri aji ya, ah oh boleh itu, ti dua orang ni terjadi ni, tapi nak orang ni aji ya, ah oh boleh ya bu, tetapi ti dua orang ni, sanggup beli apa tu ini terasi solo, asin lewang kanggo melo. Asenawa kanggo melo, macam siapa melo? Mahaduri aji ada siapa? Netuari, sahaja netuara mahu. Mahaduri ama siapa? Jiri habero kagala makanggo lono sura mishiu. Asenawa kanggo melo, jombwe sejit. Mahaduri aji ha, habero maturi kaum ni ne, kaum bukti ne sesa desura mishiu de.
Kalau tu dia kau ni kaum budi mahabudi ada sila kisah ini. Nyam-nyam sanzame mahabudi aja. Adi tu dia kau ni ko. Kamu buat kahre cebi atau templai dia. Jonsi aja ko mahabudi aja dia macam aja ni tahu. Ada mahabudi aja dia tadi ya anggupe. Senawa kamu melon jombe cebi. Demi pihcin. Demi pihcin tu dah faham lah tu. Mahabudi aja dia ko. Jadi ngaji dengan ngaya, nenek jaga kami biro, jiri hasil sen biro laja. Kena kalle sisen lare, atau bunyi kalle sisen lare, sirah bunyi kalle sisen lare. Pemikah be sisen sisen lala. Tapi dia aku jauh tu abis solusian lo. Tuju sisen gaya, niya thanda ga ni lego konsum biro. Mahatmu dia suruh nama itu kugu bayari. Hula. Pemikah be sisen sisen lala, mahatmuria gua yau bisoin lo, mahatmuria suri nama be, ya. Asen lewa, kanggo melo, jombe sepiet demi piece, majuem metuure, ho, majuem metu sulala. Ni dega jiri belaupe siwen siwen lala. Muka gane biro jiri belaupe mu jiri sini juaca juaca. Mahatmuria jiri ha, tu doare, jo doare sura, beroma macin siapa? Jiri ni aji siwa lalu, tumbuh nuega kamu jiri si raja jo doalu. Mahatmuria jiri ha, tu le jo le sura, macin siapa? Dah mahatmuria jiye angowe. Asenewa kanggo melo, jombe sebje temi cece, maju metu, aku siapa no? Ada sambo si dah ada garo. Pari rumah latar eh seni ini dua tiga biru metu dapat. Tapi mereka yang guru biru dua orang ada yang sih dah. Kalau orang sambung kiri ada yang leh pada bantu orang orang itu jauh tuan. Pari itu ada yang seni orang tadi mete dapat. No, mayar dua orang. Seni orang kanggo melon jombo sejati demi pihcin, majuan metu. Biru seni ujian lah. Mahatmuria jima. Shwiri, Mwiri, Chautam Brahmyari, Nyari, Chaumye, Jwiri, Palayri. Adalu Jiranam Nyuzo. Tivi so no si reere Mahatmuriya Jirema. Thajong le Adura reha Mahatmuriya Jirema Chojaare. Jiranam Nyuzo ne Chwewaare Neya Mahatmuriya So. Neche Jibar to. Chauche Jibar no. Asena Wankangu Malon Yomwe Se Pietami Pietche Mayumadu Se Myu Jirana. Jada sadu, mahatmuria jima. Nane jada tuku bersih dehre. Enak le mahatmuria jia anowewe. Jada temu de bersih. Nane jada. Tago jada sadu de. Jitu neya, nausung anowe. Jitu neya. Di mahatmuria jia. Lonjire ngajire, lonjire ngajire, lonjire ganda bannade. Nah, tujuh tujuh ngah dia, jujur nane cibir cibir lalu so. Tapi orang jijik ni, kata wajib ni, biasan ya niya. Dah lepas mahatmuria jie, ah oh we, mana cajib awi tu, si cajib awi, no? Asyik neuan kanggo melon jombai sebiji demi pihce, mewen mado se mewu yerana yada sadu cido niya ansipya. Tak mahatmuria jima. Eri lo awoi simu ne biru ne itu aja. Kedua dari ha mahatmuria jira ma cojari. Eri lo baharada dulu ingam ya swabhaya ye mevo si biru. Tapi ham jam biru tu kawem ya swabhaya gu mevo thok. Ya swabhaya le. Ya swabhaya ye dibit tawakam cide. Yahan tangari ha lewe. Ya swabhaya ye tawanarom ya jima cium buja ma jela. Kalau mereka kerja macam itu apa yang bahara ada? Ngaji tu kita tangga yang ni halewe. Hari ngaji tangan orang menjadi macam mujari. Kalau kita kerja macam itu apa yang tangan orang menjadi macam belu a ogwe resi lu. Yang tangga ni hal tangan orang menjadi macam mujari le. Dua dan niru berjam niya. Kalau mereka kerja macam itu apa yang bahara ada? Ngapain ya tangan orang yang jihad lewe? Saudara ngadem juga deh, mahatmuria jie, ah, oh boleh sih cecah sura sih ni dulu.
ဒီသာသနာတော်မြတ်ကြီးမှာလည်းပဲအံ့ဩဝယ်ရှိချက်ရှိတယ်တဲ့ဒေသနာရမှာအလွန်ကျွမ်းကျင်သိမ်မာတော်မူတဲ့အတွက်ကြောင့်မြတ်စွာဘုရားကအံခိုင်းဖြစ်အောင်ဖြေနိုင်တယ်ဘောနော်မဟာသမုဒ္ဒရာကြီးမှာရှိတဲ့အံ့ဩဝယ်ရှင်မျိုးလိုပဲဒါကဥမာအနေနဲ့တွေ့တာဗောလေတကယ်အနှစ်သာရအနေနဲ့တော့မတွေ့ဘူးဗောဒီသာသနာတော်မြတ်ကြီးမှာလည်းအံ့ဩဝယ်ရှင်မျိုးရှိတယ်အဲ့ဒါမြတ်စွာဘုရား
เช่นเช่นเช่นในเช่นตัวเราหมดที่พี่เนี่ยเนื้อตัวเราตัวอาภัยยะตาตาเราไม่หาเลยเว้ยเส้นอันใดเนื้อตัวเราตัวชีเลยเนาะเช่นเช่นตัวเราชีเลยที่พี่รู้กูอยากอะไรสักปีแล้วที่พี่เนี่ยแค่ตัวเราเนื้อตัวเลยตาตาเราตัวกูเว้นเว้นจริงอะไรจะไม่เนี่ยอะไรจะกูเนี่ยกูอยากทำหกหูเลยเส้นอันใดตีลากูเช่นตัวอยากให้พี่เนี่ยตมารีกูเช่นตัวอยากให้พี่เนี่ยกูเช่นตัวอยาก แต่พี่เนี่ยลีลาลีเนี่ยลาลีลีเอ็ดลูมิวตัวมูเรียจีฮะเส้นใดเนี่ยตัวเราตัวตาวนาตัวมีจีฮะเลยเส้นใดเนี่ยตัวเราตัวชีเลยเอ็ดตาวนาตัวมีจีเป็นธรรมะอ้าวเว้ยเด็กถ้ากูตีลูมิวลูยังหันต่างกันเลยฮะตาวนาตัวมีจีมาพิจารณาเลยเด็กเราดูดีอ่ะอ้าวเว้ยเส้นเดียวกันกังวลไม่ล่ะ มหาตมุริยามาชีเรจีเรฮะกังกูมชโอลนนโลอดีตดาราเรามาชีเรยังหันต่างกันเลยฮะเลยเวงาพยาพิญญาทาร์เรอานาโรกุอัตติดีวุโดจาวงยังลงจูบีโดเจเนสุรามชิวเลยเอาละจีเรฮะตมุริยาจีเรฮะกังกูมลนนโลยัสวาพยาดีตดาต่างกันเลยฮะยัสวาพยาพิญญาทาร์เรอานาติขาวุโดเรกุอัตติดีวุโดจาวงจาวโดมาเลยเวลงจูบีโดเจเนสุรามชิวเลย เนาะเอราดีมหาตมุริยาจีอาอ้อเวเน่โอ้ดุริยาอ้อเวเน่ตูเรเชียวตาตนาเมียจีเอตุริยาอ้อเวเน่เจจีก็ไอ้เนาะเส้นเดวังกังโกเมลอนยมเวเซเปียโอ้มหาตมุริยาจีฮะตูดีกองดีกูมีมีสันสันเมสไลนีเน่ปุ๊กขับบีโรกัมโมกูเจ็ดเดียมเจไลตโลตูดีกองเน่เมสสันสันโล ตาตนาโรมยาจีฮาเลเวตีลามิชีเวเนตีลาชีเรลวงคันทาร์เรจิมยาโกมจิมเมเนจิมยาโกเจเนลวงคันทาร์เรทุกตีละอัลลอฮ์เดียมาอัตเป็นปุ่ดเดชูมาเรยานีโกมยามยานสันดาเมตาวนาโรมยาจีกันเนปิโรเซบจิไลเดเรเต็มไลเดตาวนาโรมาจายีเดมะข้าวแต่แกลูอะไรลูยงยันเนปุ่กตีลามิชีเรปุ่กฮะ ตั้งอาเยอเลกออกมาทายนีเป็นทายนีหนาโดเลยเวตัวตั้งอาเนอลงมาวิ่งกว่าเลยที่เราเรียกเราลงที่กันจ้าตีเนี่ยมาจุ่มมาเลยยังหันดีกว่าตั้งอาเราเนี่ยจีก็เสพยาเดชุระดูว่าปีกับปีนี้ลูยังหันตั้งอาเรามายังหันตั้งอาหันสองปีนี้หนาโดเลยเวตเกิดเส้นเส้นโดเอริปุกุเนี่ยตั้งอาหันลงมาวิ่งกว่าเลยตั้งอาเลเวเอริปุกุมาลงมาวิ่งกว่าเลย เอ็ดอะไรตาวนารมยาจีเอ็ดเดียอ้าวเว้ยเส้นเนวังกังกูมันล้อยมวยเสียบีเต็มยี่เพี้ยเพียงเอาไว้สีลาสีลาสีลาวดีกาไว้สีลาสีลาเอียาวดีกาไว้สีลาสีลาเนาะเพียงเอาไว้สีลาสีลามหาตมุริยาโกยอบีช่วยมหาตมุริยาสุเรนนเมตมิวเรเวสีโรตโตอาภัยยะตาวนารมยาจีมาเลยเว้ย ที่ดีกว่าไปยังหันอยู่ลาอยู่ลาเมียมอยู่กว่าไปยังหันอยู่ลาอยู่ลาคงเดียมอยู่กว่าไปยังหันอยู่ลาอยู่ลาเชียร์ร่างกับไปยังหันอยู่ลาอยู่ลาตัวเบิกกับไปลาลาพยายามยึดตาดอยังหันโนมยังสุดเลยนั่นเมตมิวเบียร์เลยตามนั้นเราไม่กูยอมตัวมีส่วนเราตัวลากีเร่เนียธานาเด็กอะที่กับมหัศจรรย์เอาละแต่เราก็ยังต้องตามนั้นมีจีเอ้าเอาไว้อะเป็นเช่นที่ว่าเนาะ เส้นเดียวกันกูไม่ลองยมเวสีพิษเต็มยี่พิษเช่นที่ยังตายไม่ยืนไม่ตู้ยี่ยี่รีบเราไปสีลาสีลามูยี่รีบเราไปยัวช่วยยัวช่วยมหาตมุริยามาสีเรียยี่รีฮะยอดเย็นตัวเย็นไม่เที่ยงชาติโลกไม่ยันอาเซียนยัดดีปรินิบาสันบีโรนิบาเนตะกูเวสันบีโรตัวจ้าโตเลเว ที่ในวันสุดเดียห์ตู้ตัวเรียวตัวเรียสุระไม่ถึงเช้าเลยแต่หาเลยเวลาตอนนั้นเราไม่จีเหรออ้าวโอ้ยอะไรจะก็ร้องน่าเลยอ่ะเจ้าบุตรเราเข้มลุ่มเทมาเลยเฮ้ยล่ะ
ဒီကံပြောလို့ရင်ကအဲ့ဒါမဟုတ်တဲ့အတွက်ကြောင့်ဒီလောက်ပဲဦးဇင်းတို့အဓိကပြောလို့ရင်ကအဲ့ဒါမဟုတ်တဲ့အတွက်ကြောင့်ဒီလောက်ပဲဦးဇင်းတို့ပြောရမှာပေါ့နော်အေးဒါပေမဲ့ဦးဇင်းတို့အဓိကပြောလို့ရင်ကအဲ့ဒါမဟုတ်တဲ့အတွက်ကြောင့်ဒီလောက်ပဲဦးဇင်းတို့ပြောရမှာပေါ့နော်အေးဒါပေမဲ့ဦးဇင်းတို့အဓိကပြောလို့ရင်ကအဲ့ဒါမဟုတ်တဲ့အတွက်ကြောင့်ဒီလောက်ပဲဦးဇင်းတို့ပြော
ကိုယ်ဒီဘက်ကရာကိုဒီမြန်မာတာဝနာတို့မြတ်ကြီးရဲ့ယရနာတို့မြတ်စွာဘုရားဟောတယ်။အဲဒီယရနာတွေရှိနေလို့ကိုယ်ပဲယဟန်တန်ဃာတွေဟာတာဝနာတို့မြတ်ကြီးမှာကြုံမွေးကြတယ်။ဒါလည်းရှိပါရဲ့။၆ချက်ရှိပါရဲ့နော်။ဇာတာစာတုဒါလေးကိုတော့ဆုံးအောင်ပြောအောင်မယ်ဟုတ်လား။ဇာတာစာတု သမုဒိယဟာငံနဲ့အရာသာတစ်ခုတည်းသာရှိသလိုဒီသာသနာတော်မြတ်ကြီးမှာတည်းတဲ့အရာသာကတမျိုးတည်းပဲရှိသေးတယ်။အဲ့ဒီတမျိုးတည်းသောအရာသာကဘာလဲဆိုတော့ဝိမုတ်တိရသတ။ဝိမုတ်တိဆိုတာစိတ်ရဲ့ကိလေသာကလွန်မြောက်ခြင်း။အဲ့လူငယ်တွေနားလည်အောင်ပြောရရင်တော့သာသနာတော်မြတ်ကြီးဟာစိတ်မှန်သောလွန်မြောက်မှုတည်းဟုသောအရာသာရှိတယ်။ဘယ်ကဘယ်အရာကဘယ်ကနေလွန်မြောက်သွားတာလဲလို့မေးရင်စိတ်ရဲ့ကိလေသာက
ကိုယ်တော်ကဥဒေပြီးတော့အရှင်မြတ်တွေကိုကျင့်သုံးကြရတာဒါကိုပြောတော့ယသာစာတုပြီးတော့ပါတယ်ကြီးသူနေရအလုံးကြီးမတဲ့ငါးရီနဂါးရီခန္ဓာပတ်နဲ့တည်းရဲ့နေရာဖြစ်တယ်လို့မဟာသမုဒ္ဒရာကြီးဟာအဲ့လိုပဲသာသနာတော်မြတ်ကြီးဟာလည်းပဲအလုံးတရားမှဉာဏ်ပညာကြီးကျယ်တော်မူကြတယ်မြင့်မြတ်တော်မူကြတယ် เนาะตอดาบาตะกะรากาอนาคาเยหานาဆိုတဲ့အရိယာသူတော်ကောင်းကြီးတို့ရဲ့ကျက်စားရာဖြစ်တယ်ဘုရုရှင်တွေဆိုတာကတော့အလွန်သေးမွားတယ်ပေါ့ဉာဏ်ပညာအနေနဲ့ပြောရလို့ရှိရင်เนาะဒါကြောင့်ပြည့်တဲ့ပေါင်းသူတော်ကောင်းတို့သာသနာတော်မြတ်ဟာလူကြီးလူကောင်းတို့ရဲ့နေရာလူကြီးလူကောင်းဆိုတာဒီနေရာမှာဘာကိုညွှန်တာเนาะအရိယာပုဂ္ဂိုလ်တွေကိုညွှန်တာဟုတ်ရလားအေးအဲ့တော့ဦးဇင်းတို့ဒီသုတ်တန်အရာမြတ်စွ
ตาธนาโรมเยจีเยอ้ออบวยาชิมิวไม่ใช่แก่เด้อเอริตุฏฐังโกท้องซะปิ๊ดโตติ๋มเลยสุรุษิยบอดิปะคิยะเตยหาริหาตาธนาโรมเยจีเยยรณาริสุราบ่ทินชาหุล่ะทินชาเด้อะราอุเจงกะตีนเนี่ยไปตะบ้องตะบ้องโตโกตาธนาโรอิยรณามะสุราโกปฐมบ้ายอนีเนี่ยเปาะว่าอะบ้ายคุณบ้ายเนาะเปาะว่าเลยเด้อหุล่ะ พระพุทธองค์ตรัสว่าอุเจนุญัสวะพะยาก็ยรณาสุปิรตินซาปิรกုံปิปิรชีม้วนปิรฮ้อถ่าได้ไอ้บอดิปะคิยะเตยะก็อุสุ9สุชีเด้อะอุสุ9สุชีเด้อ9สุชีเด้อตะอุสุตะอุสุมาอะยีอะตั่วติกันเนาะตะอุสุเนี่ยตะอุสุไม่ดูได้ฮู้ป่ะไอ้ตะอุสุตะอุสุนี่มาชีได้อะยีอะตั่วติอกုံลงก็ป้องเหมือนสุรุษิยเนาะ 大家好，我今天讲的这个呀，东西呢，可能把路地路边的房子都讲到，家务他家的哪里他家的不？那我这个呀，东西呢，可能把，都要欧数里的配比到表面上，可能欧数，那把的呢，说到那么的，这地方的呀，篱笆，这都家务了，喏，那么呢，三八八的呀，篱笆，那么都，一地方的呀，篱笆。 นับไปดีไม่ยากหรอกล่ะนับไปดีเนาะเอ็งดีเอ็งดีงาบะนับงาปูงาบะนับเช้าโพสิงคุณบะนับเชี่ยแม่เก่งเชี่ยบะสุบิโรอุสุคุณสุตรีบทานยีตัมบะบดานยีเอติบะยี เอ็งดีเย่โบเย่โบเจเย่แม่เขียนเย่เอาล่ะแล้วอุจินุทีมาต้องยาสุดรองต้องอุสุดรองเจ้ามันรู้สิกูท่าเลยวะเนาะเจ้านาฬิกาเราอุจินุได้ใช้ในนี้อะไรมาเสียบีรบีเอาตัวกูสิกูท่าวะแล้วดีกันนี่ยังไปแต่บางตัวของเราโกอุจินุตาธนาโรอิยรณามิยาอภัยติอันนี้เนี่ยบางกูเจ้าวันเลยสุดรองปฏิบัติธรรมเดียร์เลวะ ปฏิบัติธรรมเดียร์เลวะกูไปแต่บางตัวของเราอารมณ์ยาวนาวาเลยชีจาวิดา
ဒီတိပ္ပံတရားဒေသနာနဲ့အညီနော်ဘာဝနာတရားကိုရှုမှတ်ပွားများတဲ့အလေးအကျင့်တွေလည်းပဲထိုက်သလောက်ရှိကြပြီလားအဲ့ဒါဦးဇင်းတို့အားလုံးကထိုက်တဲ့နေ့ယင်းဒီကျွမ်းမှုတွေရှိနေတဲ့အတွက်ကြောင့်ကိုအားထုတ်နေတဲ့ကိုထိုက်သလောက်တိထားတဲ့ဒီတရားလေးနဲ့ပတ်သက်ပြီးတော့ပိဿဗံဒရဝံတို့ဒီရင်ဆွဲတဲ့ကိုပြီးတော့ကြည်ကြည်ပြန့်ပြန့်တိဖို့နောက်တစ်ချက်မပြီးမပြန့်လေးတိထားတာလေးကိုပို့ပြ
ကာယ అనుပဒနာသတိပဋ္ဌာန်ဝေဒနာ అనుပဒနာသတိပဋ္ဌာန်စိတ်တ అనుပဒနာသတိပဋ္ဌာန်ဓမ္မ అనుပဒနာသတိပဋ္ဌာန်ပြီးပဋ္ဌာန်တရားလေးပါအဲ့တော့ဦးဇင်းတို့ဘောဓိပက္ခိယဆိုတဲ့စကားလုံးသတိပဋ္ဌာန်ဆိုတဲ့စကားလုံးဒီစကားလုံးလေးတွေကစပြီးတော့ရှင်းမှာပို့ပြီးတော့အချိန်ကြာကြာရှိမယ်ဗျ ဒါဦးဇင်းတို့ခုနအုပ်စုဖွဲ့ပြီးတော့မြတ်စွာဘုရားဟောတာအဲ့တော့ဘောဓိပက္ခိယဆိုတဲ့စကားလုံးလေးကိုပဲနည်းနည်းပြောကြည့်အောင်ဘောဓိပက္ခိယဘောဓိပက္ခိယဆိုတာဘာပြောတာလဲဆိုတော့မဉ္ဉံဤအသင်အပင်များလို့အဓိပ္ပာယ်ဘောဓိမဉ္ဉံသစ္စာလေးပါးကိုထုတ်ထွင်းပြီးတော့သိတယ်မဉ္ဉံမဉ္ဉံရဖို့အတွက် မဉ္ဉံရဲ့အုပ်စုဝင်များအပင်အပင်များမဉ္ဉံရဲ့အဖွဲ့အစည်းဒီလိုလည်းပဲပြောမယ်ဆိုရင်လည်းပြောလို့ရတယ်ဘောဓိပက္ခိယဆိုတော့အဲ့လိုအဓိပ္ပာယ်ရှိတယ်ခုဒီကတိညာပြောမှာကဘာလို့ဆိုတော့သတိပဋ္ဌာန်တရား၄ပါးအဲ့တော့သတိပဋ္ဌာန်တရား၄ပါးကိုစောစောကအကြံဉာဏ်လေးခေါင်းစဉ်လေးတော့ဦးဇင်းပြောလိုက်တယ်အဲ့တော့သတိပဋ္ဌာန်ဆိုတာလေးကိုပဲထပ်ပြီးတော့ကြောကြည့်ခြင်းနေတယ်သတိပဋ္ဌ
ဘေးတဘောတတော်တော်တကယ်တရားကတော့ဇလန်ဒီဇတ်တော်ဒီဝိထုဒီဘာမဘာမမဟုတ်နော်တာသနာတော်မှာအခုငါထိုက်တယ်ယရနာပစ္စည်းများလို့မြတ်စွာဘုရားသင်စားဟောထားတဲ့တတိပဋ္ဌာန်တရားနဲ့ပတ်သက်ပြီးတော့ပဲဒီလေးနဲ့စဉ်းစားရတဲ့ဦးဇင်းတို့ပြောကြည့်ခြင်းနဲ့မဟုတ်လားအဲ့တော့တတိဆိုတာဘာလို့ တတိဆိုတာကအောင့်မေ့တဲ့သဘောအမှန်ရတဲ့သဘောတတိဆိုတာပါလေဗျအောင့်မေ့တဲ့သဘောအမှန်ရတဲ့သဘောပဋ္ဌာနဆိုတာကဘာလဲဆိုတော့ခိုင်မြဲစွာတည်တတ်တဲ့သဘောနော်ပဋ္ဌာနဆိုတာပါလေခိုင်မြဲစွာတည်တတ်တာနော်ခိုင်ငင်မြဲတည်နေတာကိုပဋ္ဌာနလို့ခေါ်တယ်ဟုတ်လားအဲ့တော့တတိပဋ္ဌာန တတိပဋ္ဌာန်တရားဆိုတာတတိဒီဟုသောအမိတ္တတဲ့သဘောလေးကိုခိုင်မြဲစွာတီးနေအောင်ကြိုးစားအထွေရတဲ့အလုပ်ကိုတတိပဋ္ဌာန်လို့ပြောတယ်။တတိကလေးကိုခိုင်မြဲစွာတီးနေအောင်ကြိုးစားအထွေရတဲ့အလုပ်ကိုတတိပဋ္ဌာန်အလုပ်လို့ဆိုတယ်။အဲ့တော့တတိကလေးကဘယ်နေရာမှာခိုင်မြဲအောင်တီးနေအောင်ကြိုးစားရမှာလဲ။တတိကလေးကိုဘယ်နေရာမှာခိုင်မြဲစွာတီးနေအောင်ကြိုးစားရမှာလဲ။ မိမိရဲ့ယုတ်ကာယရဲ့အပေါ်မှာတတိကလေးကိုခိုင်မြဲစွာတီးနေအောင်ကြိုးစားရမယ်။နံပါတ်၁မိမိရဲ့ယုတ်ကာယရဲ့အပေါ်မှာတတိကလေးအမေ့မှုကလေးကိုခိုင်မြဲစွာတီးနေအောင်ကြိုးစားရမယ်။အဲ့ဒါဆိုလို့ရှိရင်ကာယ ानु ဘဒနာတတိပဋ္ဌာန်ဖြစ်သွားတယ်။ချမ်းသာခြင်းဆင်းရဲခြင်းအစရှိတဲ့ခံစားမှုဝေဒနာတွေရဲ့အပေါ်မှာမိမိတို့ရဲ့တတိကလေးကိုခိုင်မြဲစွာတီးနေအောင်ကြိုးစားရမယ်။အဲ့ဒါဆိုလ
ဒီတရားတွေရဲ့ခြေလှယ်မှုကိုခံရတဲ့ဒီစိတ်ရဲ့သဘာဝเนาะအဲ့ဒီစိတ်ရဲ့သဘာဝတရားလေးတွေကိုနားလေအောင်ပေးတဲ့ဘုရားတော်ကိုကြိုးစားပြီးတော့ဒီစိတ်ကလေးတွေရဲ့အပေါ်မှာမိမိရဲ့တတိကိုခိုင်မြဲစွာကြီးနေအောင်ကြိုးစားမယ်ဆိုရင်တော့စိတ်ဓာတ်ဥပဒနာတတိပဋ္ဌာန်လို့ဆိုရလိမ့်မယ်ဟုတ်လားညီညီကြချင်းနိုင်ငံစားချင်းတည်ချင်းတွေ့ချင်းအစရှိတဲ့ တဘာဝတရားမျိုးစုံတို့ရဲ့အပေါ်မှာမိမိတို့ရဲ့စိတ်ကလေးကိုခိုင်မြဲစွာတီးနေအောင်ကြိုးစားမယ်ဆိုရင်တော့ဓမ္မနုပဒနာတတိပဋ္ဌာန်လို့ဒီလိုနာမည်ပေးရတော့เนาะဒါကဦးဇင်းတို့လူငယ်တွေနားလည်အောင်ပြောပြတော့ရုပ်ကာယရဲ့အပေါ်မှာတတိကိုခိုင်မြဲစွာတီးအောင်ကြိုးစားမယ်ဆိုရင်ကာယနုပဒနာတတိပဋ္ဌာန် စိတ်တည်းရဲ့အပေါ်မှာတတိကလေးကိုခိုင်မြဲစွာတီးနေအောင်ကြိုးစားမယ်ဆိုရင်စိတ်ဓာတ်ဥပဒနာတတိပဋ္ဌာန်။
ธรรมะตบาวะนี่เยปอมมามิมิรู้เยตติโกไขแม้สว่าตีนี่อ่องโจ้ซ้าแม้ช่วยธรรมะนุวัตนะปริเวทะปริเวทันเตียะพะนะปาโลเมวะตติปริเวทันเตียะเมวะกะอจิ้นชุบปิ๊ดโยมแม้ซุโลชิยเนาะมิมิคันนามาผิดบ่อนี่เดตบาวะเตียะดิโกผิดไดผิดไดตติอุจีปิ๊ดติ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 เนียะเดอะโลโลเปียวะไล่เมหุล่ะสึกาธรรมะรู้อินุเยคันนามาผิดเสียอะจองชีโล ယုံနံသဘာဝတရားတွေဟာတလဇက်ဖြစ်ပေါ်နေကြတယ်ဗျအဲ့ဒီဖြစ်တိုင်းဖြစ်တိုင်းတော့သဘာဝတရားတွေကိုတတိဥစည်းပြီးတော့တိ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 နေအောင်ကြိုးစားရမယ်ဘယ်သဘာဝတရားလေးကိုပဲငါရွေးချယ်ပြီးတော့သိမယ်လို့ကန့်တမထားနဲ့ကိုယ့်ရဲ့စိတ်ထဲမှာထင်ရှားလာတာကိုတတိထားရမယ်ဟုတ်လားဘယ်သဘာဝတရားပဲထင်ရှားထင်ရှားလာလားအဲ့ဒါကိုဘာလို့ရမှာတော့တတိထားရမှာ အဓိကကဒီတတိတွေပွားများလာအောင်ကြိုးစားရတာဟုတ်လားသို့တော့တတိဆိုတာကဘယ်နေရာမှာထားရမှာလဲဆိုတော့သူရဲ့ထားစရာအာယုံကလည်းလူသေးတာ။အဲ့ဒီထားစရာအာယုံ၄မျိုးပြားသွားလို့တတိပဋ္ဌာန်တရားက၄မျိုးဖြစ်သွားတာ။တကယ်အဓိကကဘာလဲလို့မေးလို့ရှိရင်တတိရှိဖို့ကြိုးစားရတာတတိတွေများလာအောင်ပွားရတာ။သဘောပေါက်ရလားဗျ။ဟင်အဲ့တော့ကိုယ့်တတိကလေးတွေတလုံးပြီးတလုံးထပ်ထပ်ပြီးတော့ဖြစ်လာအောင်ကြိုးစားတာ။ ဒီဒီခါဖြစ်တယ်နောက်တစ်ခါသတိဖြစ်အောင်လုပ်တယ်နောက်တစ်ခါသတိဖြစ်အောင်လုပ်တယ်ဘေးရဲ့အပေါ်မှာသတိထားရမှာလည်းလို့မင်းရုပ်ရင်ဝေဒနာရင်စိတ်ရင်ဓမ္မရင်လို့မြတ်စွာဘုရားကတော့၄မျိုးပိုင်းခြားပြောတယ်အဲ့တော့အချင်းချုပ်ပြောရမယ်ဆိုရင်တော့မိမိခန္ဓာကိုယ်ကြီးရဲ့အကြောင်းကိုမိမိကိုယ်တိုင်မင်းသတိဥရှိပြီးတော့သိအောင်နားလဲအောင်ကြိုးစားတာသတိပဋ္ဌာန်တရားနဲ့ကင်းနေတဲ့ပုံကိုယ်
ကိုခန္ဓာရဲ့အကြောင်းကိုဘဝရဲ့အကြောင်းကိုလောကရဲ့အကြောင်းကိုမမကန်ကန်သိအောင်တတိကိုဦးစီးပဓာနနေရာမှာထားပြီးတော့ကြိုးစားအားထုတ်။နောက်တတိသာမမြားလို့ရှိရင်သူကမမကန်ကန်သိတဲ့ဉာဏ်ပညာဆိုတာအလို့လို့ဖြစ်လာ။ဟုတ်လား။ဒါကြောင့်မြတ်စွာဘုရားကဒီတိပ္ပံတရားတွေကိုဟောတဲ့နေရာမှာဖြစ်ပေါ်နေတဲ့သဘာဝလေးတွေရဲ့ပုံမှန်တတိထားပြီးတော့နေမယ်ဆိုလို့ရှိရင် ပုဂ္ဂိုလ်တတ္တဝါမပါတဲ့သဘာဝဓမ္မလေးတွေဖြစ်နေတယ်လို့မှန်မှန်ကန်ကန်သိတယ်။တတိလေးတွေကမှန်မှန်ကန်ကန်သိလာ။အဲ့ဒီလိုတတိတွေဖြစ်လာခြင်းဒီဉာဏ်ပညာတိုးတက်ကြီးပွားခြင်းရဲ့အကြောင်း။တတိတွေထက်ခွန်တလဲလဲဖြစ်ပေါ်လာခြင်းရဲ့အကြောင်း။ရှင်းဥစွာဖြစ်သောတတိတွေနောက်နောက်တတိတွေဖြစ်ဖို့အတွက်အလွန်တရာအားကောင်းတဲ့အထောက်အပံ့ဆိုလိုတာ။သဘောပေါက်ရလားဦးဇင်းပြောတာ။ ဒီတတိထားပြီးတော့နေခြင်းဒီပင်လေဉာဏ်ပညာကြီးကျယ်ဖို့တတိတွေဆက်ပြီးတော့ဖြစ်ပေါ်လာစေဖို့အတွက်အကြောင်းတရား။ဟုတ်လား။ဒါတွေမကဘူးတဲ့။ချွဲလန်းမှုဥပါဒံတရားတွေဟာလည်းပဲတဖြည်းဖြည်းနဲ့ညွန်နေသွားတယ်။ဒါမှန်မှန်ကန်ကန်သိတဲ့နားလေတဲ့အခါကျတော့ဒီခန္ဓာမှာဒီသဘာဝတရားတွေမှာဆွဲလန်းစရာမရှိဘူးဆိုတဲ့အဖြေမှန်ကိုသူရရတယ်။အဲ့တော့တတိထားခြင်းကြောင့်ဖြစ်ပေါ်လာတဲ့အကျို
Sobala. Tajang tiri tame sulu siye, nyambienya jima larane emnya, ubaran diari hale, shone tuare. Adulum ya suap diaga, cuci juri go forewa. Tiri bidan diago kuamnya atu yin yashime, cuci ju kunem yu supi yo, ya suap diaga hoba. Adulu ujino diaya nau kai ma hobo si kuta. Kulono jero. Tiri bidan dia lewa go, tai dina lau ade si kiro neme pioji jeno. Lelele ini ni cuma mesuino, karena mah si dayin doa bawa dia dulu beri dia biro semua yang, bahasa bahasa bola lah si dayin cuaca biro tiang atau yang me, masih suruh dia ni, ni darah sih sih, si si ni sambung lagi sih ni, bola ini dia semua ni le ya, jangan nampu jangju tiangnya, memilih si ni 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 bola. Anada tiada nafawan. Alun dia ama, anda darah ni jiwa ni. Masa kalau memihawi melu, dia alun dia ama cipta ni, ni tahu macam siapa. Siapa? Nak borang macam yang cuma ni dia. Pihak dia macam tiada ni dia. Aduh wow, hula. Jauh ni ni ujang jauh dia. Dah jauh tu benda, nama bego tu bawa bahu sudah ni. Dah jauh jauh tu bawa sudah memang kengat dia ni. Dari ha lulu ni ni.
ผิดบ่ล่ะตริตาทานนี่บ่หลุเลยมันผิดใต้น่ะติ่นี่บ่หลุเลยโบไรน่ะชุบมันนี่บ่หลุเลยหุล่ะถ้าจังโบไรน่ะเป็ดชุบมันนี่เลยเจ้านั้นน่ะမျိုးจองจูติ่นเนี่ยมันเมียเสียนเยญญะเนี่ยพอเลยผิดใต้น่ะติ่นี่มั้ยส่วนไอ้ปู่กูอ่ะงาขันธ์มาบาฤทธิ์น่ะลงมาไม่ติ่นเมียวสู่ล่ะกูอ่ะอมังกันติ่ล่ะมั้ยน้าเลย တကယ်တကယ်တကယ်ဓမ္မတို့ဦးဇင်းတို့ဒီအနိစ္စအချက်ကိုမမြင်ဘူးဆိုတာကဖြစ်တိုင်းတိအောင်မကြိုးစားလို့ကောင်းကောင်းဆူဆူဘာတွေပဲဖြစ်လာလာပေါ်ကြီးပိတ်တတ်တရားအနေနဲ့ဇက်ခုမမတေးဥဆောင်ပြနေတဲ့သမင်းသားသမင်းသမီးကိုနှုတ်ကပေးကနေပြီးတော့ဒီတိုင်းပဲလွတ်လွတ်လပ်လပ်ကိုပါဝင်ပတ်သက်မှုမရှိဘဲနဲ့ထိုင်းကြည့်နေတယ်လို့မျိုးဒါလူငယ်တွေနားလည်အောင်ပြောတာပါဒီခန္ဓာဇက်ခုမှာကပြအတု
ကိုယ်ပါဝင်ပတ်သက်ပြီးတော့စွတ်ပတ်တာမျိုးမပါဘဲနဲ့ဖြေလျှော့ချက်လည်းမလုပ်ဖဲနဲ့နှုတ်ပေးခြင်းလည်းမလုပ်ဖဲနဲ့အဘူးအလိုမလုပ်ဖဲနဲ့ဖြစ်နေတာကိုဖြစ်နေတဲ့အတိုင်းလေးပဲသိအောင်ကြိုးစားတယ်။ဒါကိုဖြောက်ကြည့်ခြင်းတာမျိုးဒါကိုတည်ကြနေတည်ခြင်းတာမျိုးဒါမျိုးတွေမပါဘူး။သူဖြစ်နေတာကတတ်တတ်ဘေးကကြီးနေတာကတတ်တတ်။သုံးပေါက်တာ။အေးအဲ့လိုဖြစ်နိုင်မှသိမယ
ကိုကောင်းကောင်းသိနိုင်တယ်မြင်တာလည်းမြင်ပြီးပြီးသွားတာနောက်တစ်ချက်ပြီးတော့မြင်တာအစားထိုးလာတာရှိမယ်ပေါ့အဲ့ဒါလည်းပဲဒီတက်နေတာမဟုတ်ဘူးနောက်တစ်ချက်မြင်တာဖြစ်ပြန်တယ်အဲ့လိုပဲကြားတာလည်းကြားပြီးပြီးတယ်နောက်တစ်ချက်ကြားတာရှိမယ်သူလည်းဒီမြင်နေတာမဟုတ်ဘေးရာမတီမြဲခွင့်ဆိုတာမရှိဟုတ်ရဲ့လားအေးအဲ့ဒီမတီမြဲတဲ့သဘောကအနိစ္စလက္ခဏာကိုဖြစ်တိုင်းမှာသိနေမယ်ဆိုရင
ပေါ်တိုင်းမပြည့်ရှုမှတ်နေရင်ယုံနံနှမျိုးအကြောင်းကျိုးသိမြင်ပထမအဆင့်ကဒါယုံနံမဲလို့ပုဂ္ဂိုလ်တတ္တဝါငါသူတော်မရှိဘူးလို့ဒီအမြင်မှန်ကိုရတယ်ဒါလည်းပဲဘယ်သူမှလိထားလို့မှဖြစ်တာမဟုတ်ဘူးအကြောင်းမဖြစ်တာလည်းမဟုတ်ဘူးဖြစ်စရာအကြောင်းရှိလို့ဖြစ်နေတဲ့တဘာဝတရားလို့အကြောင်းအကျိုးတဘောကိုလည်းနားလေတယ်ဟုတ်လားအဲ့ဒါလို့နားလေရမှတခြင်းဒါဖြစ်လာလို့မှမတည်မြဲဘူးဆို
ရှင်ရဲ့ဉာဏ်တွေပေါ်တယ်။ဟောရှင်ရဲ့တာကိုပဲသိတာ။ပထမဦးဆုံးကိုသိတာတဲ့ဆင်းရဲဆိုတာနဲ့မတူတဲ့အတိပေါ့။ဒါကြောင့်မို့ဦးဇင်းတို့တာမအရှင်သိတာတဲ့ဆင်းရဲကခန္ဓာကိုယ်ကြီးနာလို့ဖြစ်ရတဲ့ဆင်းရဲကိုယ်ကဒါလောက်ကိုပဲအော်ဒုက္ခရဲ့ဒုက္ခရဲ့လို့ပြောတာ။ဟုတ်လား။ကောင်းတာတွေရှင်းနေပြီဆိုတော့ဒုက္ခရဲ့လို့ဘယ်လိုကြီးလဲ။ဇုံမကြီးတော့ကောင်းတာကြတော့
ကျမ်းသာတဲ့အနေထားလေးတော့ကိုရည်ရွယ်ပြီးတော့ပြောတာမဟုတ်ကျမ်းသာတာပဲဖြစ်ဖြစ်ရှင်းရတာပဲဖြစ်ဖြစ်စိတ်တိုင်းကြတာပဲဖြစ်ဖြစ်စိတ်တိုင်းမကြတာပဲဖြစ်ဖြစ်အရှင်ကြည်တာတွေပဲဖြစ်ဖြစ်အရှင်မကြည်တာတွေပဲဖြစ်ဖြစ်ဖြစ်ရှင်းတာဖြစ်ပါတယ်အပေါ်ယံကြည့်ရင်တော့မတူဘူးပေါ့လေကျမ်းသာတဲ့နဲ့ဆင်းရတာအရှင်ကြည်တာနဲ့မကြည်တာမတူဘူးပေါ့ဒါပေမဲ့အဲ့
ไอ้ตัวเว็บบ้ามชิลุมาไม่ดีมีบุษราจะรู้ตุนีตัวจ่าเลยถ้าจะไม่ดีมีเรื่องจะจังกูอ่ะก็ไม่หูหลุดเยอะละเฮ้ยละไอ้ตัวมีเนี่ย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 จูนันอุยจะบอกลักษณะเลยว่าดีละเนี่ยเนี่ยละเลยเพราะดาวเว็บมันมีเสียงเย็นเนี่ยเนี่ยปอดเลยอันนั้นจะตีอะไรกันเว้ยอันนั้นจะลักษณะว่าจะเก็บเบาอย่างมีมีส่วนไอ้ที่บอกว่านี่มันฉันตาดองยังมองอยู่ไหมหลุดเยอะละเฮ้ยละ ถ้าจำเป็นจะบอกตัวเราตรีพันธ์เดียร์สุดาบาลีรู้ไหมยังนี่ชอบเจ้าเองกูขนาดยี่เจ้ากูโกโก้แดงพี่อ๋องชูซาละขนาดยี่อันนี้จะพิจิตรดูความพิจิตรอันนั้นจะพิจิตรถ้ากูจะกล่าวมาเรื่องนี้ด้วยจะเชื่อมโยงกันยาซาเบียพัชยูบูบีดานาทองบูบีดาตีบูบีดาจุยบูบีดาตัวตัวกูยังจะเกิดเนี่ยเนี่ยตีพี่เนี่ยทุกเพื่อนพี่เราตีเนี่ยเนี่ยเส้นสุดาเราตัวกูยังอาทงบูบมาบุตรพี่เราตีเนี่ยไม่ตีเส้นสุดาเรากูพยานไหนเนี่ย แต่เด็กแค่นั้นเองใช่ใช่ทุกเพื่อนพี่เราตีเนี่ยสุดๆเช่นบาลูอาดูตรีวิทยาเดียวกูความแม่ยังไงขณะมาพิจารณาเดียวกูพิจารณ์ตีอ๋อจูดายังไงกองกองสู้สู้ยกเบ็ดพิพิณนั่นเบ็ดพิพิพิจารณาพิพิจิพิจารณาตัวเย่จะเอาสิ่งใดพิจารณากูเว้นพี่เราสุภาพลุยอะไรกิจกรรมเขาลูกเรียกตามมาพิจารณาที่เว้นลิทัวร์ลีกูไม่ได้ที่มาตรงมา
When they tell you, when they are 20 young, I don't need to tell them. They get another day when they 20, when they are 20, go look at them how. No. That I'm going to be the bond to the bond. But when I'm a child, I'm going to go on be the money now. Hold on, hold on. But now, when I'm going to look, may I go again to be the one of my way. But now, I'm going to go on to have a little lonely, something be the one of my way. Can ya eat any day, Tinia, the when they 20, the when they 20, I'm going to go there. ซึ่งนั่นจริงเนาะแต่การมาดูหูล่ะสุโลดาก็ที่งางางาสุเรศเสวยกันเดี๋ยวอาทุเดนี่มาดองบ้านนี่ตัวบ่อยละเอ๊ะแต่เดี๋ยวอุจิโนเปิดตาบ่ดูว่าดูตรีวิธานเดียสุราบาลีรู้ไม่เอ๊ะกูขันนายเอตบ่าวว่าอามาว่ากูโกรันตีเอาจูซาละแล้วตีนั่นเองยังจริงยังได้จีนั่นเองเนี่ยสุลามุอุบาลันเดียรีเนี่ยตัวเนี่ยสุลามุอุบาลันเดียรีเนี่ยว่าตัวนั่นเองเนี่ยตัดตามุลลัมุปอบามุสุราอุตพีบีเนี่ย ยามเอวเฮ้ยละแต่อุจิโนเสียบีโรบิโอเจนังะที่ตรีวิธานเดียกุมยศวาบียาเบบุงเบนีเจติมุขธาตุเลยสุดเลยเชียวแต่อุจิโนที่ยุกายาไปเสียกูที่อมยองจูซาอาทุยาเรกายานุปัตนาปริกิทังกุมยศวาบียากัสลีไว้ดองไปปีโรขอดาลุเมรีนาเลอมพิวามิสุเอโนชูดองมิวจงันนิบีโรที่ยุกายาจีเอตบาวากุที่อมจูซาไคนะเฮ้ยละ เป็นสงสองสงอันนี้ปีเราที่ยุคกายาจีเอตบ่าวว่ากูตีอมีอมจูซาไข่นะแต่กายานุบัตนาสลีไปมาอุจิโนกองเสียงเราเพื่อโยนในเมเนตูเลยเฮ้ยล่ะปัตมาบาฮอดองสุโรอาณาปานาบาบาลนั่นอาณาปานาสุราบาลเลยเว้นแต่ทวดเจ็บนั่นเว้นลีทวดลีเว้นทวดลีนะไม่ใช่หรอใช่เลยเอ๊ะที่ไม่จีบดูว่าเว้นลีเดทวดลีเลยกูตีไม่ตีตีบ่ เอริวันนี้ทวดีกูเว้นไหนทวดใดดีสิ่งของจูซายาเลยเว้นมีส่วนเลเวดีสิ่งเลยทวดมีส่วนเลดีสิ่งเลยเว้นลีทวดีกูชี้ได้อันนี้ลีท่าบีโรทารีบออกมาตรีกลิกกับบีโรทายาเลยตรีเก็บบีโรเว้นตัวเราอยู่ทวดตัวเราอยู่ไม่พิเศษเอาเฮ้ยล่ะเอ๊ะเราอุจิโนอันนับปานะก็ไม่ใช่ถ้ารู้ได้ตีว่าเลยเราวิวชุดอภิญญาจิตุสมาร์ตได้ยงไม่ช่วยเนาะ ลีกลีเวนัยนาดีญาติเนียมาที่ใครก็ได้ปีโรเวนวารีเลยแล้วนาดีญาติเราอายุคิวปีโรเอริที่ใครอยากจะกู้ใส่ใส่ปีโรที่ที่เดียวตัวเราตีองจูซายาเลยแล้วเวฟันลีลีทวดตัวเวจูเอเลเวที่เดียวตัวเราสุราพิเศษเอาเอริที่มือตัวเราตลอดสัตว์ตีเนี่ยองจูซายาเลยเวลีเวนัยที่ที่ไรนี่ทวดลีทวดไรนี่ที่ไรนี่เอาล่ะ ถ้าสมมติเห็นอุจิโนเปิดตาบ่ดูว่าดูเวลีทวดลีเอตบ่าวว่ากูตีลาระเนี่ยที่ขณะกูยี่เอตบ่าวว่ากูเลยตีลาไหนอ๋อส่วนเวลีทวดลีอะขณะกูมาดีกาจาร์เองอะใส่ไปนะดูไม่ใช่ยันตีลาเวลีเอาล่ะที่ใส่ไปนี่กูจะชีวีน่าเลยลาระเนี่ยเนี่ยลงว่าสัตว์มุชินีเนี่ยที่ขณะกูยี่เอจังหวะที่ชีวีเนี่ยตีลาแต่อนาบันนับบ้านเนี่ยพอจะบีโร่อุจิโนเปลี่ยนแล้วดูดีอะไปเจอตรงเนี้ยสวาบียาบ้าฮอร์ด อิริยาบถบาบาสุราวะตัวยาทายแล้วอิริยาบุจิเลวะโกตรีกับพิโรธาตัวนี้เลยตัวนี้เรื่องลุติที่ตัวนี้เรื่องปงสัมบอมาตรีธาไหนมาชี้เราจ่อละเรื่อยเชื่อดูเรื่อยชาลัยเดียหาเด็กเด็กพักอายุพิโรธาตัวเล็กยันเนี่ยชาลัยยันเนี่ยที่ตัวนี้เรื่องปงสัมที่ตัวนี้เรื่องใครมาพิเศษเรื่อยอันนี้ถ้าอากงลุงเนี่ยบอมาบาลูธาตรีธา เนาะเออเว้ยยันนี่เลยยันนี่เลยนี่ท่าบ่มาตรีท่าไหนเนี่ยท้ายนี่เลยท้ายนี่ได้อยู่ตีนี่เลยตรีท่าบีโรตีนี่เลยอันนี้เว้ยเลี้ยงนี่เลยเลี้ยงนี่เลยลุตีเลยตุลุบอยู่ว่าไม่สวยเนี่ยมีสวาบียาก็ขณะกูเบ้บงสามเอ็ดพี่นี่ไปเจอไอ้พี่นี่เรื่องบงสามอุตีเลยตรีท่าบีโรนี่เลยบลูนี่ท่าลีเว็บพี่ไปสวยยาบาจูโอ้ยยอกาบูดันนัดมีมิวจังเปล่าก็เลยทายมองมันเนี่ยไม่สวยยาบาจูอ๋ออันนี้ท่าบ่เลยตีนี่เลย ปัตติเลตตาอมีบีโรนีราชีเมบลูอันนีทาลีเวนินีอันนีทาบุพโลตียาดีเนอายุใช้บีโรดาวุตีมาบีโรเนียเมอะไรก็อุจิโนอิริยาบถบาบาโลจามิมจวาเลยนับไปสิวะนะนับเดียเจอบาบโลงสุโรตัมเจียนยาบาบาลตัมเจียนยาบาบาสุราละบาลีเวลลุลุตติดตัมเจียนยันชีตัวบีโรลุยา เส้นยันยันลีเนี่ยเลวอ่ะมาตรีกลีทามเด็กยันยันลีเนี่ยเลวอ่ะแล้วผมจะสอบยาดีดีบลูฮอร์งสุรองเตเรจีเรจะท้องจีเรเรชิดเด็ดเด่นเอาสุดเตเรกุยเรสันเนงงงเนมโมเรเนาะตัวเองเด้งงูไก่เนี่ย
สาธยาตอกเสียดีโกสามเมตตาเมจินจิจิงเงซอมเมไอ้เมนูเมสกาบโยเมติติณีเมฮอแต่กระทั่งเราอุจินุไอ้เบียวนี่ได้ฉิงาเลยโตเจนได้ฉิณีมาดิอดีติอมูยาลีดิเนี่ยหลุชาโจชุบิ๊ดบวามันนินิญาเลยอะน่ะเบลุอนีทานี่เวเบลุอดีติอมูยาลีเวဖြစ်ဖြစ်ตะดิญญามะควาสิเวเนี่ยตะไหนเนี่ยตะดิเนี่ยญานเนี่ยกัดนี่อ๋อ ကျိုးစားရမယ်အဲ့ဒါကိုဦးဇင်းတို့သံဃာရှင်ညပပလို့ဒီလိုမျိုးဆွဲပြဟောတာဒါအလုံးမအချင်းချုပ်ပြီးတော့ခေါင်းစဉ်လောက်ပဲဦးဇင်းတို့ပြောတာမဟုတ်လားဒါနာတော်မြတ်ရဲ့ရတနာရဲ့အကြောင်းပြောနေဟုတ်လားနောက်ပြီးတော့ဦးဇင်းတို့၄ခုမြောက်ကြတော်မြတ်စွာဘုရားဘာဟောလဲဆိုတော့ပฏิကူလမနတိကာရပပတယ်ကာယံဥပဒနာ၄ပိုင်းပြောနေတာနော်ပฏิကူလမနတိကာရပပဆိုတာက မိမိခန္ဓာရဲ့ရွှန်ရှားဆုတ်ဆုတ်ဖွယ်အနေထားတွေကိုအမှန်တိုင်းသိအောင်မြင်အောင်ဆင်ញံအထောက်ရတဲ့နေပေါ့မိမိခန္ဓာသူတော်ခန္ဓာဒီယူဘက်ခန္ဓာကြီးဘလို့တိဆောက်ထားတယ်လေဆံမယ်အစချေဘွားအစုံသုံးတဲ့နှမျိုးတော့ကုထာတာတို့ဖြင့်ဒကာမတို့ဦးဇင်းတို့ရဲ့ဒီယူဘက်ခန္ဓာကြီးကိုကံတရားကတိဆောက်ပေးထားတယ်ဆိုရပါတယ်ဟုတ်လားအဲ့ဒါကိုကိုကအသေးစိတ်ကလေးဆင်ញံရမယ်ဇာမေမွေးခြင်းခ
ကိုကြည့်လိုက်ရင်ဒီတန်းကြည့်တာနဲ့ကိုပဲအဲ့ဒီငါမျိုးကမြင်ရတယ်ပေါ့။ဆံမင်းရဲ့၊မွင်းရဲ့၊ခြေလေးလက်သေးရဲ့၊သွားရဲ့၊အရေရဲ့ဟုတ်လား။အဲ့ဒီအရေကောင်ကိုစိတ်ကူးလေးနဲ့ဟွာကြည့်မယ်ဆိုရင်ဘာတွေတွေ့ရလဲ။အသားတွေတွေ့ရမယ်ပေါ့။နော်တွေ့တဲ့အရေရဲ့နဲ့ငါဈေးထဲမှာရောင်းချနေတဲ့အသားနဲ့တိတ်ပြီးတော့မထူးတဲ့အသားတွေပေါ့။ဟုတ်လား။အဲ့ဒီအသားထဲမှာ
ကြောတွေတွေးကြောတွေနော်လူတယောက်တယောက်မှာအဲ့ဒီအကြောတွေကိုဆက်ထားလို့မြန်ရမယ်ဆိုလို့ရှိရင်ဆက်ထားမယ်ဆိုရင်မိုင်း၆တောင်းလောက်တောင်ရှိမယ်လို့ဆိုတယ်အကြောတွေထွေလုံးရစ်ပတ်ခတ်ပြီးတော့ကိုယ်ရည်ကြီးအုပ်ထားတယ်လို့ပြောပြီးအဲ့ဒီအကြောတွေအောင်ပါတယ်ရှိမယ်တော့အယိုးတွေရှိမယ်ဗောအယိုးတွေထဲမှာယိုးရင်းချင်းတွေရှိမယ်ဗောဟုတ်အဲ့လိုအယိုးကိုအမာကနေရာမှာထားပြီးတော့အကြောတွေနဲ့ဖ
ကောင်းတဲ့မှာဆိုရင်တော့ဥနောက်တွေထည့်ထားမယ်ပေါ့ဟုတ်လားရှင်းလာခဲ့ရင်ကောင်းတဲ့မှာဆိုရင်ဗာတိထည့်ထားတော့နှလုံးနဲ့အဆုပ်ထည့်ထားမယ်ပေါ့အသေးကြီးလည်းရှိမယ်ပေါ့အကြီးကြီးဟုတ်လားဘီယံဥကျင်တို့ယင်ဝမ်းချားတဲ့နှကြွသားကြီးရှိမယ်အောက်ကပါးကြီးရှိမယ်တော့ဥသိင်းရှိမယ်ဥမရှိမယ်စာသေးရှိမယ်စာဟောင်းရှိမယ်စီအင်းကြီးရှိမယ်ကြောက်ကနှလုံးလို့ဆိုတဲ့အညို့ဆိုတာရှိမယ်
ဒီကိုယ်တော်ကြီးကလည်းပြီးလို့ခေါ်တဲ့အချင်းကြီးကလည်းရှိသေးတယ်နော်ဒါတက္ကရာမတို့ဦးညီတို့ဒီခန္ဓာအိမ်ဘလို့တိဆောင်ထားတယ်လဲဆိုတာကိုသုံးတဲ့နှမျိုးခွဲပြီးတော့မြတ်စွာဘုရားကတော့ရှင်ရှင်ခိုင်းတယ်ဗောနော်ဆံပင်မွေးညင်ခြေလေးလက်တီသွားအကြီးအသားအကျော်အယိုးယိုရင်းခြင်းဒီအညုံနှလုံးအသေးအမြည်အဖြစ်အဆုပ်ဥမဥဒိအစာသစ်အစာဟောအုံနောက်တီးကြီးတလေးကြီးတွေးကြွေးစီခင်မျက်ရည်အစီကြီ
ဒါတွေကိုဦးဇင်းတို့ပေးတဲ့ပေါင်းတော်ကအသိဉာဏ်တက်ဖို့အတွက်သင်ကြားထားဖို့တော့လုပ်မယ်အလုံးတရားမှတန်ဖိုးရှိတယ်မြင့်မြတ်တယ်နော်ဒီလိုဦးဇင်းတို့ပေးတဲ့ပေါင်းတော်ကအသိဉာဏ်ရဖို့အတွက်မသင်လို့ရတော့သူလည်းမတတ်နိုင်ဘူးမသင်ရမှာပဲဟုတ်လားသင်ပြီးရင်ဘာလို့အောင်လေ့ကျင့်ရအောင်ပဲဘာဝနာဆိုတာပေါ်မြင်ရလားအဲ့တော့မြတ်စွာဘုရားကတစ်ခုချင်းကုဋ္ဌာတာတွေကိုမြင်အောင်ကြည့်
ဒီကနေ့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 
တကယ်စင်စစ်ဒီခန္ဓာကိုယ်ကြီးဟာအဝတ်နှစ်ဖက်ပိတ်ထားတဲ့အေကြီးတစ်လုံးနဲ့တွေ့တယ်။ဝေဘာကြီးတော့ဒီအေကြီးကဘာအေကြီးလို့လို့ညာအေကြီးလို့လို့။ဒါပေမဲ့ဒီဒီကြာကြာညံနဲ့စူးစမ်းပြီးတော့ကြည့်တော့ဘာပဲတွေ့ရအောင်ဆိုတော့ဆက်စုပ်ရွှန်ရှားပေါ်ရာတွေပဲတွေ့ရတယ်။ဒါဟာဦးဇင်းတို့ပြေးတဲ့ကောင်းတဲ့ကောင်းတို့အလွန်အမင်းညံပညာချက်စရာမလိုပါဘူးဒီအချက်ကိုသိဖို့။ပက
ဒါကြောင့်အထုံးမှုမရှိတဲ့အတွက်ကြောင့်မမှန်ကန်ကန်မသိတဲ့အတွက်ကြောင့်ဆွေလန်းမှုတွေကြီးကြတာပါ။ဒါမျိုးဆိုဘုရားကဒီဟာကိုဟိုဆင်းရဲမဲ့ပွားများမဲ့ဆိုလို့ရှိရင်ဆွေလန်းမှုဥပါဒံတရားနည်းတာတော့အမှန်ပဲ။အတားတွေကိုမြင်နေတဲ့အချိန်အယိုးတွေကိုမြင်နေတဲ့အချိန်မှာမမြင်တာနဲ့တော့ဆွေလန်းမှုကမတူနိုင်ပါဘူး။ဟုတ်လား။အဲ့ဒါဦးဇင်းတို့ပြေးတဲ့ဘောင်တော်တော်ဒါကိုဦးဇင်းတို
ပထဝီအဘောဒီဇောဝါရောတကြီးလေးပါးနဲ့တိဆောက်ထားတဲ့ဒေခနာကိုရဲ့အကြောင်းတကြီးလေးပါးရှုတော်ကနေပြီးတော့မြတ်စွာဘုရားတမျိုးကြည်ခိုင်းတယ်လို့ဆိုကြပါစို့နော်ဒေခနာကိုအမာကမဟာဘူးကြီးလေးပါးနဲ့တိဆောက်တာနောက်ပထဝီဆိုတာပါတော့မာရသဘောပြောတဲ့သဘောကျန်ထန်ခတ်ထန်တဲ့သဘောနုညံ့တဲ့သဘောသူကြတော့ဦးဇင်းတို့ပေးတဲ့ပုံတော်လက်နဲ့ကန်ကြလို့မရဘူးဟုတ်လားဉာဏ်လေးနဲ့သိမှရတဲ့အရာသဘ
But we are what is all one yoga, the Kenyan name, Yambusra, Lorekisha, Mohulu, Uzinga of Sojan. Hola. Titan a parameter, Kalepa, Machusa, Atumule, Lo Mayabo. Hola. Tayan did that of our worry, a shoe we should have, mean all, Chiame. Uba, Uzino, not the beetle, Meda Yonde Ludia. No? Meda go ye, she, cha, beetle to Meda Yonnevo. Eddie Meda Yonde Luya, see them, my dear Meda, when you go see beetle. ถ้าหาหนวดนี่เว้ยสุดะอัญญ์ตุมาไม่ใช่บาเว้ยสิเมธาดิเว้ยสุดะอัญญ์ไม่ใช่พอตรงมาแล้วตัวหนวดก็ตัดไปแล้วตัวก็ได้อี้กวนคว้าไปแล้วอตาติชาอายุติชากลีชาติชาลุบไปแล้วอยู่ล่ะล่ะเว้ยทําไมเมธาดิก็เลยเมียนยอหนวดนี่สุดะอมัตติญญาเปี่ยวตัวอตาดิสุดะอมัตติญญาเว้ยสิแล้วไปกุขันนากูยี้โหชื่อได้คําว่าปู่ปู่ตัตตวะงาตูยอกจ้าแม้งมาสุดะอัญญ์โหเปี่ยวตัวอ๋อ แต่จีเลวะอัญญ์ยောက်ละอ๋อโจษาอย่างนี้เลยถ้าจะตบว่าดิสุดะอัญญ์อะแล้วอุจินุเปิดตะบองตรงโดถ้าตุมนติกาละโหลดิโหลนานเลยอ่ะกายานุปัสสนาสลีไว้เนี่ยก็5ใบปี้ตัวแล้วต่อไปนะใบจันเนี่ย6ใบจันเนาะตะใบเนี่ยอดีตเจอเนาะเตียก็ปี้มามาห่อเอาล่ะแต่แม้แต่อุจินุไอ้6ใบโหเมษวรพญาก็นวะติวิธิกายะปะวะสุบิแล้ว6မျိုးป้องเจอ นวติวิธิกายปะวะဆိုတာကတင်းကြိုင်းမှာစွန့်ပြစ်ထားတဲ့အလောင်းကောင်းကြီးရဲ့အနေထားကိုကိုမျိုးပိုင်းပြီးတော့ဟောတာအဲ့ဒီအလောင်းကောင်းကြီးကိုကိုမြင်မှုကျင်တယ်မြင်မှုမေးမမြင်ဘူးဆိုရင်လည်းသိနေမှန်းလို့ရတယ်ပေါ့အဲ့ဒါလို့သိနေမှန်းပြီးတော့မြင်မှုလာတွေကိုမှတ်သားပြီးတော့ငါခန္ဓာကိုယ်ကြီးဟာလည်းအဲ့ဒီသဘောရှိတယ်အဲ့ဒီတိုင်းဖြစ်လိမ့်မယ်အဲ့ဒီသဘောကိုမလွန်ဆန်နိုင်ဘူးလို့
ตัวเราเนี่ยอันนี้ถ้ามันกูไม่ตีไหนเนี่ยวะแต่แกรู้ด่าแต่การมาเราจริงๆดูเดียวตีตีวิสุยาภาจุดูว่ามันก็ไม่ใช่เพี้ยนเนี่ยสิริวารีเต็มตัวเพี้ยนเนี่ยยี่กันได้แค่เล่มปูเพี้ยนเนี่ยตีจังตัววันแต่งจิตทาจีไม่ช่วยตัวบาลีสิบเชลามาเลยไอ้เนี่ยถ้ากูขอร้องเนี่ยสองพี่ชุดตัววันยี่เอ็มมันพิเศษกูขอพี่เอาล่ะตัวเดียวตีตัววิสิริเต็มจิตทาไม่ช่วยสั่งสั่งยี่บาลีเชลามา ชาวละไม่โน่เลี้ยงอีกหมดตัวนั้นเลยไปยี่ยี่รูปผู้ยองละไม่ได้เป็นว่าว่าชาวนาเราชาวมาเลยเขาละที่อันอยู่ไม่ก็ได้ช่วยละปีเราปุ๋ยได้ช่วยละไอ้ที่อันนี้ถ้าวันนี้เส้นละปีเราอักขนาดกูจะตีดันพี่ได้ไหมตีตัวสีเลยถ้าวันนี้ลงชาไหนบุเอวันจำบ่เอวันบ่าวีเอวันนัดตีตัวดีเอวันจำบ่ตีตัวสีเลยเอวันบ่าวีตีดันกูพี่เลยไหม เอวันนัดดีดีถ้ากูบลูมาบลูมสันได้บุบลูเซนายาเมย์เนาะไอ้ที่ลองเอาเงียบเงียบไปเสพเชล่าเนาะมิวมิวโดตรีสันนี่ตัววันนี้ซาจามะเนาะเงี้ยเดี๋ยวมิวมิวลาซาเมคุยดีลาซาเมถ้าเกิดลูกเอาน่ากูมาซาเอาทิ้งได้ไหนเมื่อส่วนยังเจ้ามาปุยยาสิกลีดีก็รอดเจ้าซาจามะบุปุยยาสิดีมาซาเอาซาองเมื่อส่วนยังเจ้ามาที่ขณะกูยิ่งกับเชล่าเรียบปูเราดีกับเวที่ขณะกูยิ่งกับพี่พี่เราซาจามะ ปรับปัจจัยขณะกูสุดาตัววายสากูไม่ได้เงินเราตุ้มยากูว่าสากูเนาะกูดีวิสุดากูตุ้มยากาสากันเนาะแต่ลูกกูเราดีกันมีมิวสากันเลยเดียกันจะรอบาเวจันเราตรงสุดาด่าด้วยดินเลี้ยงจันบีดอนนี่เลย
အကျိုးတွေနဲ့ဖွဲ့ဆက်ထားတဲ့အတွေ့အကြုံပုံမပြတ်သေးတဲ့အယိုးကြီးကြံတယ်ပေါ့။မြင်လာမျက်စိတယ်။အဲ။အဲ့ဒီအနေထားကိုလည်းပဲဒါတပိုင်းပိုင်းပြီးတော့မျက်စောပြဟောတာ။နောက်နည်းနည်းလေးကြားလာပြီဆိုတော့အသားတွေကစားရရှိတာအကုန်စားတော့အသွေးလောက်ပဲကျန်ကပ်ပြီးတော့ဒါပေမဲ့အကျိုးကတော့ဖွဲ့ဆက်ထားသေးတယ်။အယိုးကြီးကပုံမပြတ်သေးဘူး။ဟောဒီဖြစ်ဖြစ်နဲ့အဲ့ဒီအသားလည်းမရှိတော့ဘူ
ကျန်တော့မလို့ဆိုတော့ဟိုတစုဒီတစုဟိုတစ်ချောင်းဒီတစ်ချောင်းအယူတွေပြန်ကြည့်ပြီးရောက်ချင်ရရောက်ပြီးတော့ဖြစ်နေတော့ဖြစ်နေတယ်အယူစုအလောင်းကောင်းကျန်ပဲဟုတ်လားကြအဲ့ဒီအနေထားကနေရှေ့ဆက်ကြည့်လိုက်ပါဦးဖွေးဖွေးဖြူနေတဲ့အယူတွေဖြစ်လာတယ်ပေါ့နောက်ကလာကြလာတဲ့အခါကျတော့အယောင်မျိုးမျိုးဆွဲပြီးတော့ဆွေးပြီးတော့လက်နဲ့ကန်ကြည့်လိုက်ရင်မွားပြီးတော့မြည်ကြီးနေကျော်သွားတော့ ถ้าเป็นสิ่งที่ไม่ใช่ปัญญาตัดดําตัดดายอกจะไปพี่ไม่มาไปพี่เนาะดีหลูเยลุขึ้นมาเนี่ยตู้เยอสงนี่กงก็ดาเว้ยนี่เข้าใจหมดล่ะถ้าดีขณะกูจี้เยตะเนียอะเพ่งอยู่เบ็ดขณะจี้เยอำมันผิดเส้นโหลไม่สนใจหมดล่ะเอ้อะเนี่ยสอเปียก็อะนี่กูอำมันได้เหมือนอ๋ออัธุไคนะอะตู้อุ้ยนี่โกญญ์นี้เนี่ยมีตะลอกสิ้นซ้าลงยาดาก็တော့ดีกายานุปัตตนะตริปิฏันสิบสี่ใบกูจี้ได้มั้ยสวยเนี่ยชินเส้นอาคามาผิดนี่แต่ตะบาวะย
ကျန်တဲ့ကာယံဥပဒနာ၄ပါးဒါကိုဦးဇင်းတို့ပေးတဲ့ဘောင်းတုံးတော့အကျေနည်းနည်းလေးဒါကောင်းစင်လောက်ဦးဇင်းတို့ပြောလိုက်တော့ကာယံဥပဒနာ၄ပါးပြီးတော့ပါလာတော့စိတ်ဓာတ်အဲဝေဒနာဥပဒနာ၄ပါးထံမှာတော့မြတ်စွာဘုရားကတတိထာယမေဝေဒနာကိုကိုမျိုးပိုင်းပြီးတော့ပြောတယ်ဒါကိုပေးတဲ့ဘောင်းတုံးတော့အလွယ်မှတ်ရမယ်နော်ပထမဘာပြောလဲဆိုတော့ ဒုက္ခဝေဒနာဒုက္ခဝေဒနာအဒုက္ခမဒုက္ခဝေဒနာလို့သုံးမျိုးပြောတယ်ဒုက္ခဆိုတာကတော့ချမ်းသာခြင်းပေါ့ဒုက္ခဆိုတာကတော့ဆင်းရဲခြင်းပေါ့အဒုက္ခမဒုက္ခဝေဒနာဆိုတာကတော့ချမ်းသာတာလည်းမဟုတ်ဆင်းရဲတာလည်းမဟုတ်အလေလက်ဥပိ္ခာဒါပေမဲ့ဒီမဟာသတိပဋ္ဌာန်သုတ်တန်ထဲမှာတော့ဥပိ္ခာလို့မသုံးဘူးအဒုက္ခမဒုက္ခဝေဒနာလို့သုံးလို့တယ်ဒါဦးဇင်းကမြတ်စွာဘုရားသုံးထားတဲ့အတ
เวทนาตัวมิวมาตัวมิวตัวมิวเลยกามกุงอามิตาจังพิเดตุขะกามกุงอามิตาเนี่ยมันสัสสะเพนพิเดตุขะสุบีร์ฮะนั่นมิวจิกวัตถุตัวสรุปแล้วนะที่ช่วยเชื่อนาฬิกากามกุงอายุงกูจังพิบีร์พิเดกามกุงเนี่ยจีรงลูกกูอยากเชื่อนาฬิกาลูกทำไมมึงเลยกูสิ่งยากข้างใจลูกเชื่อมันละล่ะแต่กามกุงดีอยู่ตัวสั่งจังพิเดตุขะฮู้ล่ะ พอจะช่วยเชื่อมาเจอไอ้กามกุณเนี่ยมันใช่หมดเตะเดียวอย่างเตะยาจังพิเดชเชื่อมาแล้วกามกุณเนี่ยมันใช่หมดเตะยาจังพิเดชเชื่อมาไอ้รู้ทุกข์มีความมีอยู่ละสี่เดียวทุกข์กันนั่นมีอยู่ทั้งปีรู้ป่วยตัวเลยมูยันทุกข์สี่เดียวกามกุณเนี่ยสัตย์ทุกข์สี่เดียวกามกุณเนี่ยมันสัตย์ทุกข์สี่เดียวทุกข์กันนั่นมีอยู่ปีรู้ต้องมีอยู่ปีรู้ตัวละไอ้รู้ว่าทุกข์มาเลยเว้ยกามกุณเนี่ยสัตย์เดียวทุกข์สี่เดียวกามกุณเนี่ยมันสัตย์เดียวทุ
ကာမဂုဏ်ကြောင့်ဖြစ်ရတဲ့ဒုက္ခတချို့ငိုတော့ငိုကြတာမရှိဘူးလားရှိတယ်ဒါကာမဂုဏ်နဲ့ဆက်တဲ့ဒုက္ခအောင်ဟောတချို့ဒုက္ခတွေကြတော့ကာမဂုဏ်နဲ့မဆက်ဘူးကိုတရားနာခြင်းနဲ့မနာရလို့တရားအထုတ်ခြင်းနဲ့အထုတ်ခွင့်မသားလို့ဟောတရားနဲ့ပတ်သက်ပြီးတော့အထုတ်တော်လည်းပဲကိုသိခြင်းမလို့ကြီးမသိရလို့ဝန်နေပြီးတော့တို့တို့ဟောဒုက္ခဖြစ်ကြတာလေးတွေရှိတယ်အဲ့ဒါကာမဂုဏ်အစာန